ဗွေႏမွိုးဖါ ပခုနင်ꩻသီး ကားကအဝ်ႏမင်္ဂလာႏဒျာႏဩ။ နီသွဉ်းသီး မြန်မာနိုင်ငံခမ်းကို နိုင်ငံရေꩻတွမ်ႏ အုပ်ချုပ်ရေꩻတွမ်ႏ နီသွဉ်းသီး ခမ်းရင်ꩻသားယို ခလဲကိုယိုနဝ်ꩻ ကထွာဒါႏ လိုꩻမျိုꩻတန်ဝါဒ လိုꩻမျိုꩻတန် ကအဝ်ႏဆွုမ်ချိုးလွေꩻဒါႏ နိုင်ငံရေꩻယိုနဝ်ꩻ နီသွဉ်းသီး ခမ်းရင်ꩻသားအမျာဖုံႏ နွောင်ꩻဟံးရေꩻအကို ကကျင်ꩻလဲဒါႏ ပုဂ္ဂိုလ်ဖုံႏ မဲ့နား ကလီကလဲဒါႏ ပုဂ္ဂိုလ်ဖုံႏနဝ်ꩻတဲ့ သေနာႏထွူလဲဉ်း ဖြောင်ꩻထွူလဲဉ်း ပါကဆွုမ်ချိုးဒါႏ နိုင်ငံရေꩻအခရာႏယို နုဲင်းမုဲင်ꩻ ပါမဲဉ်လꩻ အပွိုင်မုဲင်ꩻ အပုင်မုဲင်ꩻ ကရိုꩻနဝ်ꩻ ပါကအဝ်ႏထောင်ꩻနဝ်ꩻ တဖူꩻယိုနဝ်ꩻ အီႏသွတ်ꩻနုဲင်းမုဲင်ꩻနဝ်ꩻ လိုꩻကကျင်ꩻလဲဒါႏသားနဝ်ꩻ သေထွူလဲဉ်း။ ကွဲးတွော့ꩻ နိုင်ငံရေꩻ တကျင်ꩻလဲတဝ်း စသေလွဉ်ဒျာႏထာꩻ မွူးဟာမရဝ်ꩻသွူ။ မဉ်ႏနုဲင်းပအိုဝ်ႏငဝ်းနဝ်ꩻ နဝ်ꩻစတွော့ꩻ ထွာယိုခါ ထီယိုခါတွော့ꩻ ဒေါ့ꩻယိုခါ နဝ်ꩻစသားဖုံႏနဝ်ꩻတဲ့ တထီထွာနွောင်ꩻတဝ်းသွူ။ နီသွဉ်းသီး ယိုခါ ကအဝ်ႏထီဗာႏနဝ်ꩻ ယိုနဝ်ꩻ သီး သွတ်ꩻမွေးတဝ်း 2023 လဲဉ်း အာစတဲင် နဝ်ꩻစဖုံႏနဝ်ꩻ ကွဲးတွော့ꩻ ယိုကိုနဝ်ꩻ သမဲင်ꩻကလွဉ်ဒါႏယိုနဝ်ꩻ အွဉ်ႏကုဲင်တလꩻ နီသွဉ်းသီး မြန်မာနိုင်ငံခမ်းစနစ်ယို ကအဝ်ႏသေနာႏဒါႏ ပုဂ္ဂိုလ်သားနဝ်ꩻ ခွုမ်အီႏယင်းတွမ်ႏ အစနစ်နဝ်ꩻတွော့ꩻ အလိုꩻမျိုꩻကသာအီ အဒေသကတိုꩻတက်အီတဲ့အဝ်ႏ နဝ်ꩻမ မိဉ်ႏဒေါ့ꩻဗာႏနဝ်ꩻ နီသွဉ်းသီး အင်္ဂလိပ်စိုးကိုကာႏ ကအဝ်ႏကျင်ꩻသုင်ꩻဒါႏ စနစ်နဝ်ꩻ တကျိုက်တဝ်း တစွဲးတဝ်း ရိုꩻကီလဲ့ ဗာႏတွိုႏဟန်ႏသနီꩻနဝ်ꩻ စနစ်နဝ်ꩻ အတွိုင်ꩻနဝ်ꩻ အဝ်ႏကျင်ꩻသုင်ꩻနေကနဝ်ꩻ ပွိုးတမုဲင် ယူႏငါနဝ်ꩻငါ ဖြောင်ꩻဒျာႏ နဝ်ꩻမ ပါကအဝ်ႏခွုမ်စံႏလွေꩻဒါႏထာꩻယိုနဝ်ꩻ နီသွဉ်းသီး ပအိုဝ်ႏခမ်းရင်ꩻသား အလိုႏသေထွꩻအောင်ပငါပရာꩻ နီမိဉ်ႏသေနာႏလွဉ် စနဝ်ꩻစမꩻ နီအုံအဝ်ႏဗာႏနုဲင်းမုဲင်ꩻ နီခွုမ်စံႏဗာႏနုဲင်းမုဲင်ꩻ နီလွေꩻငါဗာႏနုဲင်းမုဲင်ꩻ နီကချာဗာႏနုဲင်းမုဲင်ꩻ စတဲင် အကွက်စနဝ်ꩻနဝ်ꩻ ပေါႏလွဉ်။ နဝ်ꩻမ နီသွဉ်းသီး မြန်မာနိုင်ငံခမ်းကိုယို နွောင်ꩻဟံးရေꩻနဝ်ꩻ တကျင်ꩻလဲတဝ်း ပုဂ္ဂိုလ် ပေါႏတထီတလဲတဝ်း ပုဂ္ဂိုလ် မေတ္တာ မိဉ်ႏတအွဉ်ႏဒင်ႏတဝ်း စေတနာ မိဉ်ႏတဗွာတဝ်း ခမ်းသားအလောင်း ပုဂ္ဂိုလ်ဖုံႏနဝ်ꩻတဲ့ နာꩻအီႏဗွင် သဘောအီႏဖြောင်ꩻဗာႏနဝ်ꩻ တယိုတဲ့။ မြန်မာနိုင်ငံခမ်း နိုင်ငံရေꩻ တွမ်ႏ အုပ်ချုပ်ရေꩻ တဖူꩻရဲဉ်ႏကိုယို နီသွဉ်းသီး ထွားစံႏ ခမ်းရင်ꩻသားအတန်အကဲႏတွော့ꩻ ဖြဲꩻနွောင်ꩻတွမ်ႏ အာဏာ စနဝ်ꩻစနဝ်ꩻ တအဝ်ႏတဒွိုန်း အဝ်ႏစွဉ်ႏတဲ့ တလꩻတဝ်း ပါတဖေႏတဝ်း မဲဉ်အနယ်ꩻမုဲင်ꩻနယ်ꩻ ယိုခါခါ နီသွဉ်းသီး မြန်မာနိုင်ငံခမ်းကို တွမ်ႏကလဲဉ်းခိုချာ တွိုက်ပွယ်ꩻကရိုꩻဒါႏ စဲ့ꩻတလင်ꩻနဝ်ꩻ အဝ်ႏအာမုဲင်ꩻကို အဝ်ႏအာဒျာႏ နီသွဉ်းသီး ခမ်းရင်ꩻသား ဗာႏတွိုႏဟန်ႏသနီꩻ ကအဝ်ႏထွာငါတွိုက်ပွယ်ꩻတဲ့ အဝ်ႏအာဒျာႏ နီသွဉ်းသီး ခမ်းရင်ꩻသား ခင်ႏလမ်းကိုလွုမ်ꩻ နီသွဉ်းသီး ခမ်းရင်ꩻသား ခင်ႏလမ်းကိုယို တွိုက်ပွယ်ꩻတအဝ်ႏတဝ်း ကရိုꩻနဝ်ꩻ အရပ်နဝ်ꩻနဝ်ꩻတဲ့ မြန်မာနိုင်ငံခမ်းကို ကအဝ်ႏခွုမ်လွေꩻဒါႏ စနစ်နဝ်ꩻ သေနာႏကျင်ꩻလဲတဲင် ထူႏလꩻအခွင်ꩻအရေꩻတွော့ꩻ ခမ်းရင်ꩻသား ဟံးနယ်အကိုနဝ်ꩻနဝ်ꩻ တွိုက်ပွယ်ꩻထွာတဝ်း။ နဝ်ꩻမ လိုꩻကကျင်ꩻလဲသေနာႏဒါႏ နိုင်ငံရေꩻစနစ် ယိုခါခါခဲခဲ တဖူꩻရဲဉ်ႏ ကအဝ်ႏလွေꩻဖုံႏနဝ်ꩻ တွမ်ႏသမဲင်ꩻကို ကအဝ်ႏထွာလွဉ်ဒါႏ ဖုံႏစံႏဖုံႏ လိုꩻကသေနာႏဒါႏ ပုဂ္ဂိုလ်နဝ်ꩻသားနဝ်ꩻ မိဉ်ႏထွာလွဉ်လဲ့ အွဉ်ငါသားတဖြာꩻဖုံႏနဝ်ꩻတဲ့ ခမ်းသားတဲ့ သက်သာဒျာႏ အဝ်ႏထာꩻတဟဝ်တဝ်းကိုယို တွိုႏဖြွဉ်ဗာႏနုဲင်းမုဲင်ꩻ အီႏမာꩻလွေꩻဗာႏနုဲင်းမုဲင်ꩻ အီႏလွေꩻသွူဗာႏနုဲင်းမုဲင်ꩻ နီလိုꩻပေႏအနာဂတ်ယိုတဲ့ ဖေႏနေးကသွုမ်ꩻခြေင်ဗာႏမွိုန်းနဝ်ꩻ အီႏအွဉ်နယ်ဗာႏတဖူꩻနုဲင်းမုဲင်ꩻနဝ်ꩻ ဝင်ꩻယူႏဖြောင်ꩻခါꩻဒျာႏ။ နဝ်ꩻမ နီသွဉ်းသီး မြန်မာနိုင်ငံခမ်းကိုယို အရှုပ်အတရိင် ပရိယာယ်မာယာ ကအာငါနဝ်ꩻ မြန်မာနိုင်ငံခမ်း နိုင်ငံရေꩻယိုသွူ။ နဝ်ꩻမ နီသွဉ်းသီး သွဖက်ဖုံႏ ဝါသနာဒါႏ နိုင်ငံရေꩻသားဖုံႏ လွူထွားစဲင်ႏစဲင်ႏ သမဲင်ꩻကိုတဲ့ အလိုႏလွူထွား လက်ရှိယိုခါ ပစ္စုပ္ပန်တဲ့ အလိုꩻလွူထွား အနာဂတ် အီသွတ်ꩻနေမုဲင်စတဲင် အလိုꩻယူႏထွားနေနေ။ နဝ်ꩻမꩻ နီသွဉ်းသီး ကကောင် ခြုဲင်းနယ်စီနေဗာႏ နွောင်ꩻဟံးရေꩻ မြန်မာနိုင်ငံခမ်း အသွိုက်အတရေင် မိဉ်ႏလက်တဲ့ လက်အတွိုင်ꩻ မိဉ်ႏတငွောန်တဲ့ ငွောန်အတွိုင်ꩻ ခံႏဗာႏကရိုꩻနဝ်ꩻ စီနေ ခြုဲင်းနယ်ဗာႏသွူ။ ကကောင် နဝ်ꩻ သရေ ကေꩻဇူꩻတင်ႏငဝ်း။